ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ، ܚܕܐ ܓܗܐ ܐܚܪܬܐ ܒܬܦܩܚ ܒܝܘܟܘܢ ܒܚܝܠܐ ܕܐܠܗܐ ܚܕܝܐ ܘܣܠܡܬ ܘܦܚܠܬܐ ܐܢܐ ܬܪܝ ܫܦܝܬ̈ܐ ܐܢܐ ܥܘܪܩܠܬܢ ܡܢܘܟܘܢ، ܠܐܢ ܥܒܕܬܐ ܫܘܠܝ ܐܝܟ ܕܝܠܗ ܠܐܙܡ. ܒܛܠܒܢ ܦܚܠܬܐ ܡܢܘܟܘܢ. ܐܕܝܐ ܡܢܕܪܫ ܫܪܚ ܒܚܘܪܙܢ ܕܟܘܢܫܐ، ܬܘܢܝܐ ܡܟܘܦܫܐ. ܐܝܬܠܝ ܚܕ ܗܩܝܬ ܕܝܠܗ ܡܢ ܟܬܒܐ ܕܗܘܡܙܡ ܠܗ ܡܢܝܗܝ ܡܬܠ̈ܐ. ܘܝܠܗ ܟܬܝܒܐ ܦܕܝ ܐܠܐܢܛܘܢܝ. ܠܫܢܐ ܥܪܒܝܐ ܝܠܗ، ܐܝܢܐ ܐܢܐ ܦܫܩܢܗ ܐܝܟ ܕܡܨܝܢ ܠܫܢܐ ܕܓܢܢ. ܐܡܪܐ ܐܝܬ ܗܘܐ ܚܕ ܐܢܫܐ ܪܒܐ ܕܘܠܬܡܢܕ، ܝܥܢܝ ܥܬܝܪܐ، ܝܐܡܪܚ ܠܗ ܥܬܝܪܐ، ܠܐ ܕܘܠܬܡܢܕ ܠܐ ܝܠܗ ܚܒܪܐ ܐܬܘܪܝܐ، ܥܬܝܪܐ ܝܠܗ. ܐܝܬ ܗܘܐ ܠܗ ܚܕ ܒܪܘܢܐ ܝܟܢܐ ܪܒܐ ܡܚܒ ܗܘܐ ܠܗ، ܘܠܐ ܫܒܩ ܗܘܐ ܠܗ ܒܨܘܪܐ ܡܢ ܗܝܟ ܡܢܕܝ. ܚܙܐ ܠܗ ܒܒܐ ܩܕ ܐܘܐ ܒܪܘܢܐ ܐܝܬ ܠܗ ܚܒܪ̈ܘܬܐ ܪܒܐ. ܐܝܢܐ ܐܢ ܚܒܪ̈ܘܬܐ، ܚܒܪܘܬܗ ܝܠܗ ܠܐ ܡܢ ܚܘܒܐ ܩܐ ܕܝܗ، ܝܠܗ ܒܘܫ ܙܘܕܐ ܩܕ ܒܩܢܝܐ ܝܗܘܐ ܡܢܗ، ܥܒܕ ܗܘܐ ܠܗܘܢ ܦܝܕܐ ܐܝܟ ܨܪܦ ܗܘܐ ܙܘܙ̈ܐ ܐܠܗ ܝܢ ܐܝܟܐ ܕܒܥܝ ܗܘܐ ܠܒܠ ܗܘܐ ܠܗܘܢ ܝܢ ܐܟܠܬܐ ܫܬܝܬܐ ܡܢܕܝ، ܩܐ ܗܢܝܢܐ ܕܓܢܗ. ܗܕܟ ܟܐ ܚܪܓ ܗܘܐ ܐܠܗ ܕܠܐ ܚܘܫܒܢܝܐ. ܫܘܪܐ ܠܗ ܒܒܐ ܓܘܪܒ ܠܗ ܩܕ ܡܨܐ ܡܦܪܡ ܠܗ ܒܪܘܢܗ، ܩܕ ܡܪܚܩ ܠܗ ܡܢ ܕܐܢ ܚܒܪ̈ܘܬܐ، ܠܐ ܡܨܐ ܠܗ ܒܗܝܟ ܐܘܪܚܐ ܩܕ ܡܪܚܩ ܠܗ ܡܢܗ. ܫܘܪܐ ܠܗ ܓܪܘܒܐ ܒܐܘܪ̈ܚܬܐ. ܐܡܝܪܗ ܩܐ ܒܪܘܢܗ ܓܪܒ ܠܗ ܐܝܢܝ ܡܢ ܚܒܪ̈ܘܬܘܟ ܒܘܫ ܒܥܝܬ ܠܗ ܡܢ ܟܠܗ. ܐܡܝܪܗ ܦܠܢ. ܩܡ ܐܡܪ ܫܡܗ. ܥܒܝܪܗ ܒܒܐ ܓܘ ܐܘܬܚ ܘܐܡܝܪܗ ܕܒܝܩܐ ܚܕ ܫܘܟܢܐ ܒܐܝܕܗ. ܐܡܝܪܗ ܩܐܠܗ ܪܒܐ ܛܝܡܢܐ، ܗܘ ܫܘܟܢܐ ܪܒܐ ܛܝܡܢܐ ܝܢܐ. ܝܗܘܐ ܚܕ ܣܥܬ ܛܘܪܣܬܐ ܡܢ ܕܗܒܐ ܘܐܝܬ ܗܘܐ ܛܘܒ̈ܐ ܓܘܗ، ܛܘܒ̈ܐ ܕܟܐܦ̈ܐ ܛܝܡܢ̈ܐ ܪܒܐ ܘܪ̈ܫܝܐ. ܐܡܝܪܗ ܡܘܚܙܝܐ ܠܗ ܩܐ ܒܪܘܢܗ، ܐܡܝܪܗ ܐܗܐ ܫܘܟܢܐ ܪܒܐ ܛܝܡܢܐ ܝܠܗ، ܐܝܢܐ ܠܐ ܝܠܗ ܩܐ ܕܝܘܟ. ܒܥܝܢ ܩܕ ܝܗܒܬ ܠܗ ܩܐ ܕܗܘ ܚܒܪܘܟ ܒܘܫ ܕܡܚܒ ܠܘܟ ܘܕܝܠܗ ܨܦܝܝ ܩܐ ܕܝܘܟ. ܓܘܘܒ ܠܗ ܒܪܘܢܗ ܗܪ ܒܕܗܝ ܥܕܢܐ ܘܐܡܝܪܗ ܗܘܝܬ ܒܣܝܡܐ ܒܒܝ، ܐܝܢܐ ܒܝܗܒܢܗ ܩܐ ܚܒܪܝ ܫܡܗ ܗܢܝ. ܣܒܒ ܪܒܐ ܡܚܒܢܗ ܡܢ ܟܠܗ ܚܒܪ̈ܘܬܝ. ܐܡܝܪܗ ܒܒܐ ܩܐ ܕܝܗ ܕܐܟܝ ܝܕܥ ܠܘܟ ܩܕ ܐܘܐ ܝܡܚܒ ܠܘܟ؟ ܘܝܠܗ ܒܘܫ ܨܦܝܝ ܡܢ ܟܠܗ ܚܒܪ̈ܘܬܘܟ ܘܒܘܫ ܝܠܗ، ܝܥܢܝ، ܡܚܒܢܘܟ ܝܢ ܣܢܕܢܘܟ ܡܢ ܟܠܗ. ܐܡܝܪܗ ܓܘܪܒܐ ܝܘܬ؟ ܓܘܘܒ ܠܗ ܒܪܘܢܐ ܠܐ ܝܐ ܒܒܝ، ܠܐ ܝܘܢ ܓܘܪܒܐ. ܐܡܝܪܗ ܒܒܐ ܗܡ ܓܪܒ ܠܗ ܘܒܬܪ ܕܓܘܪܒ ܠܘܟ ܒܚܙܚ. ܐܗܐ ܗܘܐ ܠܗ نصيحة ܕܒܒܐ ܩܐ ܒܪܘܢܗ. ܘܐܡܝܪܗ ܩܐ ܕܝܗ ܕܐܟܝ؟ ܝܥܢܝ ܝܠܐ ܐܡܝܪܗ ܩܐ ܒܒܗ ܕܐܟܝ؟ ܓܘܘܒ ܠܗ ܒܒܐ ܘܐܡܝܪܗ ܚܘܫ ܟܣܠܗ ܒܠܝܠܐ ܘܥܒܘܕ ܠܗܘܢ ܓܘܠܘܟ ܕܡܢ̈ܐ. ܘܡܘܪ ܩܐ ܕܝܗ ܦܪܦܘܠܢ ܒܝܘܟ ܝܐ ܚܒܪܝ، ܩܕ ܛܫܬ ܠܝ ܟܣܠܘܟ ܐܗܐ ܠܐ ܝܠܗ ܗܠ ܩܕܡܬܐ. ܣܒܒ ܕܫ ܠܝ ܚܕ ܐܢܫܐ ܒܐܛܡܒܝܠ ܘܡܒܬܪ ܓܘܪܒ ܠܝ ܩܕ ܢܒܠܢ ܗܘܐ ܠܗ ܠܒܝܬ ܟܪ̈ܝܗܐ، ܝܥܢܝ hospital، ܐܝܢܐ ܚܙܐ ܠܝ ܐܝܢܐ ܡܝܬܐ. ܘܙܕܥ ܠܝ ܪܒܐ، ܩܡ ܫܒܩܢ ܠܗ ܠܐܪܥܐ ܘܥܪܩ ܠܝ. ܘܕܘܠܗ ܐܬܐ ܠܝ ܟܣܠܘܟ. ܐܡܝܪܗ ܝܠܗ، ܗܕܟܐ ܓܪܒܢ ܠܗ ܒܒܝ ܐܘ ܗܢܝ، ܐܡܝܪܗ ܗܐ ܒܪܘܢܝ، ܓܪܒ ܠܗ ܐܬ. ܓܘ ܠܝܠܐ ܕܬܪܝ، ܡܚܐ ܠܗ ܠܬܪܥܐ ܕܒܚܘܪܐ ܗܢܝ، ܘܗܘܩܝ ܠܗ ܩܐ ܕܝܗ ܟܠ ܡܢܕܝ. ܐܝܢܐ ܗܢܝ ܠܐ ܡܘܥܒܪܗ ܠܒܝܬܐ ܘܠܐ ܩܡ ܚܡܝ ܠܗ ܩܐ ܕܗܘ ܠܝܠܐ. ܩܕ ܠܐ ܐܬܝ ܗܘܐ ܦܘܠܝܣ̈ܐ، ܐܚܢܢ ܩܐ ܦܘܠܝܣ̈ܐ ܐܡܪܚ ܕܚܫ̈ܐ. ܦܘܠܝܣ̈ܐ ܘܕܒܩܝ ܗܘܘ ܠܗܘܢ ܬܘܪܘܢܬܘ. ܩܕ ܚܫܒܝ ܗܘܘ ܬܘܪܘܢܬܘ ܫܘܪܟܐ ܝܢܐ ܒܕܐܘܐ ܩܛܠܐ، ܝܢ ܓܘܢܚܐ. ܘܗܕܟܐ ܒܒܐ ܩܡ ܡܠܦ ܠܗ ܩܐ ܒܪܘܢܗ، ܘܒܪܘܢܗ ܚܫ ܠܗ ܟܣ ܚܘܪܗ، ܘܚܘܪܗ ܠܐ ܩܡ ܩܒܠ ܠܗ ܓܘ ܒܝܬܐ ܗܘ ܠܝܠܐ. ܐܬܐ ܠܗ ܒܒܐ ܠܒܝܬܐ، ܒܪܘܢܐ ܐܬܐ ܠܗ ܠܒܝܬܐ ܐܝܢܐ ܚܫܢܐ ܪܒܐ. ܐܝܡܢ ܩܡ ܚܙܐ ܠܗ ܒܒܐ، ܒܘܩܪܗ ܡܢܗ ܡܘܕܝ ܝܗܘܐ ܩܨܬ. ܘܗܘܩܝ ܠܗ ܝܠܐ ܟܠ ܡܢܕܝ ܒܘܬ ܚܘܪܗ ܕܠܐ ܡܘܥܒܪܗ ܠܒܝܬܐ ܘܠܐ ܚܘܡܝ ܠܗ ܩܐ ܚܕ ܠܝܠܐ. ܘܗܕܟܐ ܓܘܪܒܐ ܠܗ ܟܠ ܚܒܪ̈ܘܬܗ، ܘܗܝܟ ܚܕ ܡܢܗ ܠܐ ܩܡ ܡܥܒܪܗ ܝܠܐ ܠܒܝܬܗ، ܘܗܝܒܝܗ ܩܛܝܠܐ ܡܢ ܟܠ ܚܒܪ̈ܘܬܗ. ܒܬܪ ܗܕܟ ܫܘܪܐ ܠܗ ܓܪܘܒܐ ܗܘ ܐܚܪܝܐ. ܘܚܫ ܠܗ ܦܬܚ ܠܗ، ܡܚܐ ܠܗ ܠܬܪܥܐ ܘܦܬܚ ܠܗ ܬܪܥܐ ܚܘܪܗ، ܚܙܐ ܠܗ ܐܝܢܐ ܓܘܠ̈ܐ ܕܡܢ̈ܐ. ܡܠܘܟ؟ ܐܡܝܪܗ ܐܢܐ ܗܕܟܐ ܡܚܐ ܠܝ ܚܕ ܐܢܫܐ ܒܐܛܢܒܠ ܘܒܥܝܢ ܗܘܐ ܢܒܠܢ ܗܘܐ ܠܗ ܠܒܝܬ ܟܪ̈ܝܗܐ، ܐܝܢܐ ܩܡ ܚܙܢ ܠܗ ܡܝܬܐ ܘܙܕܥ ܠܝ ܪܒܐ ܘܥܪܩ ܠܝ. ܐܕܝܐ ܕܘܢ ܐܬܝܐ ܟܣܠܘܟ، ܐܢ ܡܨܬ ܦܫܛ ܠܝ ܩܐ ܕܐܘܐ ܠܝܠܐ ܗܠ ܩܕܡܬܐ، ܚܪܬܐ ܩܕܡܬܐ ܚܙܚ ܡܘܕܝ ܒܥܒܕܚ. ܐܝܡܢ ܕܫܡܥ ܠܗ ܚܘܪܐ ܗܕܟܐ ܓܠܕ ܓܠܕ ܦܬܚ ܠܗ ܬܪܥܐ ܘܕܒܩ ܠܗ ܒܐܝܕܐ ܕܚܘܪܗ ܘܩܡ ܡܥܒܪܗ ܓܘ ܒܝܬܐ. ܘܐܡܝܪܗ ܥܒܘܪ ܓܠܕܐ ܚܘܒ ܘܫܠܘܚ ܠܗܘܢ ܓܘܠܘܟ ܩܕ ܪܦܚ ܠܗܘܢ، ܘܬܘܪܨ ܠܗ ܕܘܟܐ ܩܐ ܕܝܗ ܩܕ ܕܡܟ ܘܡܘܕܡܟ ܠܗ ܘܐܡܝܪܗ ܠܐ ܙܕܥܬ. ܐܢܐ ܡܢܘܟ ܝܘܢ، ܗܝܟ ܠܐ ܙܕܥܬ، ܡܢܗ ܡܢܘܟ ܝܘܢ، ܘܠܐ ܫܒܩܢ ܩܕ ܗܝܟ ܡܢܕܝ ܐܬܝܐ ܒܝܘܟ. ܪܒܐ ܫܟܪܗ ܗܘ ܝܠܐ ܩܐ ܚܘܪܗ ܘܕܥܪܗ ܠܒܝܬܐ ܚܕܝܐ. ܐܝܡܢ ܕܚܙܐ ܠܗ ܒܒܗ ܐܝܢܐ ܚܕܝܐ ܪܒܐ، ܦܨܝܚܐ ܘܚܕܘܬܐ ܓܘ ܦܬܗ، ܩܡ ܝܗܒܠ ܠܗ ܩܐ ܕܝܗ ܗܘ ܫܘܟܢܐ. ܐܡܝܪܗ ܗܐ ܕܘܠܗ ܐܝܐ ܐܘܐ ܫܘܟܢܐ، ܫܩܠܬ ܠܒܠܬ ܝܗܒܬ ܠܗ ܩܐ ܕܐܘܐ ܚܒܪܘܟ، ܘܩܐ ܕܝܘܟ ܙܐ ܚܕ ܫܘܟܢܐ ܐܚܪܢܐ، ܐܘܦ ܐܘܢ ܗܪ ܗܕܟܐ، ܐܝܟ ܕܐܘܐ ܫܘܟܢܐ ܛܝܡܢܐ. ܘܡܢ ܕܗܘ ܝܘܡܐ ܝܠܐ ܫܘܪܐ ܠܗ ܡܘܚܒ ܠܗ ܩܐ ܕܗܘ ܚܒܪܗ ܩܕ ܚܡܝ ܠܗ، ܘܝܕܥ ܠܗ ܐܢ ܐܝܢܝ ܚܒܪܐ ܝܠܗ ܫܪܝܪܐ، ܘܐܝܢܝ ܡܢ ܚܒܪ̈ܘܬܐ ܠܐ ܝܗܘܐ ܫܪܝܪܐ ܩܐ ܕܝܗ. ܐܗܐ ܩܨܬ ܝܗܘܐ ܡܢ ܕܐܘܐ ܟܬܒܐ ܕܐܡܝܪܝ، ܗܘܡܙܡ ܠܗ ܥܡܝ ܒܡܬܠܐ، ܝܠܗ ܦܕܝ ܐܢܛܘܢܝ. ܘܐܕܝܐ ܐܝܬܠܢ ܚܕ ܫܥܪܐ ܙܐ ܡܢ ܚܕ ܟܬܒܐ ܐܚܪܢܐ ܡܨܝܢ ܐܡܪܢܘܟܘܢ. ܐܗܐ ܫܥܪܐ ܝܠܗ ܬܚܘܬ ܫܡܐ ܕܐܪܥܐ ܕܡܘܠܕܝ. ܡܢ ܟܬܒܐ ܟܘܢܫ ܡܘܫܚܬܐ ܒܝܕ ܐܫܥܝܐ ܐܠܝܫܥ ܚܢܘ. ܐܪܥܐ ܕܡܘܠܕܝ ܟܡܐ ܚܠܝܬܐ ܩܬܝ، ܦܪܝܫܐ ܝܘܢ ܡܢܟܝ ܒܥܕܢܐ ܕܝܠܝܕܘܬܝ. ܠܐ ܓܒ ܛܘܪܢܟܝ ܫܒܘܩ ܚܕܪܢ ܦܬܝ، ܗܠ ܕܡܓܪܢ ܕܡܥ̈ܐ ܕܢܝܚܝ ܕܪ̈ܒܬܝ. ܦܠܝܛܐ ܡܚܘܛܩܝ ܐܝܟ ܩܐ ܦܠܓܐ ܕܕܘܪܐ، ܪܚܩܐ ܝܘܢ ܡܢܟܝ ܒܘܫ ܩܘܪܒܐ ܠܩܒܪܐ. ܗܠ ܕܣܦܪ ܚܝܝ ܬܡܡܐ ܘܥܒܪܐ، ܗܪ ܩܡ ܥܝܢܝ ܝܘܬ ܐܝܟ ܕܐܢ ܓܘ ܢܘܪܐ. ܕܟܪܟܝ ܚܠܝܐ ܝܠܗ ܘܫܡܟܝ ܒܣܝܡܐ، ܫܘܦܪܐ ܕܪܘܘܠܟܝ ܠܒܝ ܝܠܗ ܩܪܝܡܐ. 20 ܕܫܢ̈ܐ ܣܦܝܪܐ ܝܘܢ ܦܫܝܡܐ، ܠܚܙܝܬܐ ܕܛܘܪܢܟܝ ܡܩܕܡ ܪܗܛܝ ܚܬܝܡܐ. ܗܐ ܡܢ ܒܘܠܒܠܐ ܕܦܠܫܐ ܩܕܡܝܐ، ܡܢ ܒܝܬܐ ܕܒܒܝ ܛܪܝܕܐ ܘܢܘܟܪܝܐ، ܚܕܝܪܐ ܝܘܢ ܒܕܘܢܝܐ ܚܕ ܩܪܝܒܝܐ، ܩܡܘܕܝ ܗܕܟܐ ܠܐ ܝܘܢ ܒܝܕܥܝܐ. ܓܢܝܒܬܐ ܝܘܬ ܠܒܝ ܐܪܥܐ ܘܡܫܘܗܕܬܐ، ܫܡܛܬܐ ܠܓܘܪܐܬܝ ܘܠܚܝܠܝ ܚܒܛܬܐ. ܩܡܘܕܝ ܠܕܘܪܝ ܡܛܝܐ ܗܘܐ ܠܘܛܬܐ، ܘܢܦܠܐ ܗܘܐ ܒܣܗܡܝ ܬܚܘܬ ܫܟܘܪܟܝ ܦܠܛܬܐ. ܣܦܝܚܬܐ ܡܥܡܪܬܟܝ ܘܦܝܫܬܐ ܚܪܒܐ، ܦܐܪܢܟܝ ܗܘܝܐ ܒܝܬ ܓܘܣܐ ܕܕܗܒܐ. ܐܦܢ ܦܪܝܫܐ ܝܘܚ ܙܒܢܐ ܗܪ ܪܒܐ، ܗܝܟ ܠܐ ܡܢܫܚ ܠܟܝ ܐܪܥܐ ܕܐܘܓܩܐ. ܗܐ ܡܢ ܝܠܘܬܝ ܠܚܙܝܬܟܝ ܒܣܦܪܐ، ܬܚܘܬ ܫܘܦܪܐ ܕܢܝܢܘܐ ܥܠ ܕܩܠܐ ܕܢܗܪܐ. ܝܬܝܒܐ ܝܘܢ ܦܫܝܡܐ ܒܫܡܟܝ ܒܙܡܪܐ، ܕܡܥܢ ܠܗܘܢ ܥܝܢܝ ܒܐܘܦܩܟܝ ܒܚܝܪܐ. ܡܘܪܝܕܐ ܕܠܒܟܝ ܕܩܠܐ ܕܒܢܘܝܐ، ܛܘܒܐ ܕܝܪܡܢ ܗܘܐ ܘܝܬܒܢ ܗܘܐ ܠܩܝܐ. ܩܘܪܒܐ ܠܡܒܘܥܐ ܘܣܒܥܢ ܗܘܐ ܒܟܝܐ، ܬܡܐ ܝܘܢ ܗܘܝܐ ܠܐ ܝܘܢ ܢܘܟܪܝܐ. ܠܐ ܐܚܟܝ ܕܩܠܬ ܐܝܢܐ ܬܪܝ ܦܥܘ̈ܐ، ܒܚܒܪܐ ܒܘܫ ܚܠܝܐ ܕܩܪܝܐ ܝܢܐ ܙܘ̈ܐ. ܡܗܘܨܠܐ ܝܢܐ ܡܬܠܓܐ ܕܛܘܪ̈ܢܟܝ ܣܒ̈ܐ، ܡܥܠܝܗܝ ܠܐ ܦܪܩ ܓܘ ܟܠܗ ܗܘܐ. ܠܣܩܠܐ ܕܟܝܢܝܐ ܕܛܘܪ̈ܢܟܝ ܪܡܐ، ܟܪܝܚܐ ܬܚܘܬ ܥܝܒ̈ܐ ܫܚܠܘܦܐ ܫܠܡܐ. ܓܘ ܟܠܗ ܒܪܝܬܐ ܘܦܘܠܝܬܐ ܠܣܗܡܐ، ܐܝܟ ܟܡܐ ܕܚܕܪܢ ܠܝܬ ܠܣܩܠܟܝ ܕܡܐ. ܕܐܟܝ ܨܠܡܢܢ ܠܡܝܫܬܟܝ ܪܘܝܚܐ، ܡܣܘܩܠܐ ܠܪܓܘܠܐ ܘܒܪܘܡܝܬܟܝ ܟܪܝܚܐ. ܫܘܦܪܐ ܘܕܘܡܪܐ ܠܟܠ ܓܒܐ ܫܦܝܚܐ، ܬܠܩܬܐ ܕܙܝܬܟܝ ܠܒܝ ܝܢܐ ܚܒܝܛܐ. ܚܝܠܝ ܚܒܝܛܐ ܠܐ ܝܘܢ ܒܝܕܥܝܐ، ܠܨܠܡܢܬܐ ܕܡܕܒܚܟܝ ܕܐܟܝ ܝܠܗ ܛܒܥܝܐ. ܠܩܛܪܐ ܕܥܘܡܪ̈ܢܟܝ ܕܘܢ ܒܚܙܝܐ، ܘܒܪܩܠܐ ܕܙܝܓܐ ܠܢܬܝ ܒܡܚܝܐ. ܡܒܝܬ ܢܗܪܝܢ ܫܡܐ ܒܢܝ̈ ܐܘܡܬܝ ܡܕܘܪܐ، ܟܒܝܫ ܠܗܘܢ ܒܕܫܝܬ̈ܐ ܘܫܘܬܐܣ ܠܗܘܢ ܛܘܪ̈ܐ. ܬܡܐ ܝܘܬ ܒܢܝ ܠܗܘܢ ܥܘܡܪ̈ܢܐ ܓܘܪ̈ܐ، ܘܕܟܪ̈ܐ ܕܩܕܝܫ̈ܐ ܡܘܩܡ ܠܗܘܢ ܕܝܪ̈ܐ. ܐܪܥܐ ܕܡܘܠܕܝ ܡܒܘܓܪܢܐ ܝܘܢ ܒܚܘܒܟܝ، ܐܝܟ ܟܡܐ ܕܚܝܐ ܝܘܢ ܗܐ ܥܡܝ ܚܘܒܟܝ. ܕܘܟܬܝ ܐܚܪܝܬܐ ܠܐ ܗܘܝ ܠܗ ܩܘܪܒܟܝ، ܠܟܣ ܐܒܗܬܝ ܕܡܝܟܐ ܝܢܐ ܒܚܘܒܟܝ. ܬܚܘܬ ܥܦܪܟܝ ܡܩܘܕܫܐ ܛܠܝܐ ܝܢܐ ܩܒܝܪ̈ܝ، ܠܙܘܓܬܐ ܥܡܝܗܝ ܬܡܐ ܝܗܘܘ ܣܦܝܪ̈ܝ. ܡܩܪܒܬܐ ܕܠܒܝܬ ܩܒܘܪ̈ܐ ܓܢܝܐ ܙܗܪܝܪ̈ܝ، ܕܕܡܟܢ ܗܘܐ ܒܕܦܢܝܗܝ ܘܡܪܦܢ ܗܘܐ ܠܢܝܪ̈ܝ. ܢܘܟܪܝܐ ܡܢܟܝ ܐܪܥܐ ܕܪܘܚܢܝ، ܒܝܠܣܘܦ ܦܫܡܬܐ ܥܒܪܘܢ ܝܘܡܢ̈ܝ. ܠܒܝܬܝ ܕܗܩܘܬܐ ܡܩܪܒܘܢܐ ܩܘܪܒܢܐ ܥܕܢܝ، ܠܚܕܐ ܩܘܡܬܐ ܕܥܘܡܩܟܝ ܣܢܝܩܬܐ ܝܗܘܐ ܓܢܝ. ܘܒܣܝܡܐ ܪܒܐ، ܘܐܝܬ ܠܝ ܗܝܒܝ ܒܬ ܬܦܩ ܒܝܘܟܘܢ ܫܒܘܥܐ ܕܒܐܬܝܐ ܝܠܗ، ܘܗܘܝܬܘܢ ܒܣܝܡ̈ܐ ܪܒܐ.